ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກແລ້ວເດີ. ມາມື້ນີ້ກໍມາພໍ້ກັນໃນຊ່ວງຍາມເຊົ້າໆຄືເກົ່າເນາະພີ່ນ້ອງເນາະ. ຕື່ນຕັ້ງແຕ່ເຊົ້າໆຄືເກົ່າພີ່ນ້ອງ ຕື່ນຕັ້ງແຕ່ຕີ 5 ເນາະພີ່ນ້ອງເນາະ. ແຕ່ວ່າມື້ນີ້ນະຈະພາກັນໄປງານແຕ່ງຂອງຍາດຂອງບ່າວດອນເນາະພີ່ນ້ອງເນາະ. ຕື່ນແຕ່ເຊົ້າ ຕຽມຕົວເຮັດວຽກເຮັດງານເນາະພີ່ນ້ອງເນາະ. ຕຽມຕົວເກືອເປັດເກືອໄກ່ ຫົດຜັກຫົດຕົ້ນໄມ້ເນາະພີ່ນ້ອງເນາະ ເພາະວ່າຈະພາກັນເດີນທາງຕັ້ງແຕ່ເຊົ້າໆເນາະ ປະມານ 6 ໂມງກວ່າໆ ກໍຈະພາກັນອອກເດີນທາງນັ້ນລະພີ່ນ້ອງ. ເພາະວ່າບ່ອນທີ່ຈັດງານແຕ່ງນີ້ກະຄ່ອນຂ້າງໄກຢູ່ເນາະພີ່ນ້ອງເນາະ. ສາວຕຸກກໍບໍ່ເຄີຍໄປຈັກເທື່ອພີ່ນ້ອງ ເປັນບ້ານຂອງພໍ່ປູ່ຂອງສາວຕຸກເນາະພີ່ນ້ອງເນາະ ກໍຄືບ້ານຂອງພໍ່ຂອງບ່າວດອນເນາະພີ່ນ້ອງເນາະ. ບໍ່ຮູ້ວ່າໄກຫຼືໃກ້ສ່ຳໃດພີ່ນ້ອງ ສາວຕຸກກໍບໍ່ເຄີຍໄປເນາະ. ແຕ່ວ່າທາງບ່າວດອນນະເພິ່ນໄປຕະຫຼອດຫັ້ນແຫຼະພີ່ນ້ອງ ເພາະວ່າເພິ່ນໄປສົ່ງປູນເນາະພີ່ນ້ອງເນາະ ຄືໄປທົ່ວເບິດແລ້ວແຫຼະພີ່ນ້ອງ. ບ້ານໃດກໍເພິ່ນກໍຮູ້ຈັກໝົດເນາະພີ່ນ້ອງເນາະ ບ່ອນໃດສົ່ງປູນ ບ້ານໃດສົ່ງປູນ ເພິ່ນກໍໄປໝົດເນາະພີ່ນ້ອງເນາະ. ກໍຄືມື້ນີ້ກະຈະພາກັນໄປຕັ້ງແຕ່ເຊົ້າໆເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກະມີເລື່ອງລາວຂອງພໍ່ຄູສີວິໄລ ແລະ ນ້ອງທິດາລາວຄືເກົ່າເນາະພີ່ນ້ອງເນາະ. ຄືທີ່ຜ່ານມາກະເຫັນຕັ້ງແຕ່ທາງສອງພໍ່ລູກນີ້ພາກັນໄປເຮັດວຽກ ໄປຮ້ອງເພງເນາະພີ່ນ້ອງເນາະ ໄປຫ້ອງອັດ ຫຼືພານ້ອງໆ ພາລູກໄປທ່ຽວເນາະພີ່ນ້ອງເນາະ ພາຄອບຄົວໄປທ່ຽວເນາະພີ່ນ້ອງ. ກະທ່ຽວສະຖານທີ່ ຫຼາຍໆສະຖານທີ່ເນາະພີ່ນ້ອງເນາະ ເຮັດໃຫ້ FC ແຟນຄລັບນະ ເຫັນໃນຫຼາຍໆສະຖານທີ່ ກໍຍ້ອນພໍ່ຄູນີ້ກະຄ່ອນຂ້າງຫຼາຍຢູ່ເດ້ພີ່ນ້ອງ. ຄັນບໍ່ພານ້ອງໆໄປທ່ຽວ ພາຄອບຄົວໄປທ່ຽວ ກໍພາຄອບຄົວນະເຮັດວຽກເຮັດງານເນາະພີ່ນ້ອງເນາະ ຮ້ອງເພງ ຫຼືວ່າເຮັດກິດຈະກຳຢູ່ແຖວບ້ານຂອງເພິ່ນນັ້ນແຫຼະພີ່ນ້ອງ. ແລະ ມາມື້ນີ້ກໍມາເຫັນໂພສໂພສໜຶ່ງເນາະພີ່ນ້ອງເນາະ ຄືສອງພໍ່ລູກເພິ່ນນະໄດ້ໂອ້ລົມກັນເນາະພີ່ນ້ອງ. ແຕ່ວ່າທາງພໍ່ຄູເພິ່ນກໍໄດ້ຖາມລູກເນາະພີ່ນ້ອງເນາະ ວ່າຖ້າຫາກວ່າທາງພໍ່ນະບໍ່ເອົາລູກມາຢູ່ທີ່ປະເທດໄທນຳນະ ຕອນນີ້ລູກຈະທຳມາຫາກິນຫຍັງເນາະພີ່ນ້ອງເນາະ. ສາວຕຸກກະແບບວ່າອ່ານເຫັນກະປະມານນີ້ເນາະພີ່ນ້ອງເນາະ. ມາພີ່ນ້ອງ ດຽວສາວຕຸກຈະອ່ານໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ. ນີ້ພີ່ນ້ອງ ທາງພໍ່ຄູເພິ່ນໄດ້ໂພສລົງເນາະພີ່ນ້ອງເນາະ ເພິ່ນຖາມລູກຂອງເພິ່ນນັ້ນລະພີ່ນ້ອງ. ເຄີຍຖາມລູກວ່າ ຖ້າພໍ່ໄມ່ຮັບໜູມາຢູ່ໄທ ໜູຢູ່ທີ່ນັ້ນຈະທຳອະໄລ? ແລ້ວລູກສາວກໍຕອບເນາະພີ່ນ້ອງເນາະ ຕອບວ່າ ອາດຈະໄດ້ຮຽນ ຫຼື ໄມ່ໄດ້ຮຽນ ແຕ່ເຖິງຮຽນກໍຕ້ອງຫາທາງຂ້າມມາໄທ ມາຫາທຳງານເສີບອາຫານ ເພາະມີຄົນໃນໝູ່ບ້ານມາທຳງານໄທ ກໍທຳງານລ້າງຈານກັບຮັບຈ້າງທີ່ກຸງເທບ ກໍຈະມີເງິນສົ່ງມາໃຫ້ຄອບຄົວ. ແຜນຊີວິດຂອງເດັກ 11 ຂວບ ທີ່ຄຳນຶງເຖິງຄອບຄົວສະເໝີ. ນີ້ເນາະພີ່ນ້ອງເນາະ ຄືທາງພໍ່ຄູເພິ່ນກະໄດ້ຖາມລູກເພິ່ນວ່າ ຖ້າຫາກວ່າທາງພໍ່ນະບໍ່ໄດ້ຮັບນ້ອງນະມາຢູ່ທີ່ປະເທດໄທນຳ ຕອນນີ້ຖ້າຫາກວ່ານ້ອງຍັງຢູ່ບ້ານຢູ່ ນ້ອງຈະທຳມາຫາກິນຫຍັງເນາະພີ່ນ້ອງເນາະ. ແລ້ວທາງລູກເອງກໍຕອບພໍ່ໄປວ່າ ຖ້າຫາກວ່າບໍ່ໄດ້ມາຢູ່ນຳພໍ່ກໍອາດຈະຮຽນ ແຕ່ວ່າເຖິງຈະຮຽນຈົບ ແຕ່ກະແບບວ່າຍັງຂ້າມໄປທຳງານຢູ່ທີ່ປະເທດໄທຄືເກົ່າເນາະພີ່ນ້ອງເນາະ. ເພາະວ່າຢູ່ທີ່ປະເທດລາວນະພີ່ນ້ອງ ຄ່າແຮງຖືກເນາະພີ່ນ້ອງເນາະ ໃຜກໍຢູ່ບໍ່ໄຫວດອກພີ່ນ້ອງ. ຄືແບບວ່າ ຄືສາວຕຸກເຄີຍເວົ້າຫັ້ນແຫຼະພີ່ນ້ອງວ່າ ຢູ່ທີ່ປະເທດລາວນະ ຂອງແພງ ຄ່າແຮງຖືກເນາະພີ່ນ້ອງເນາະ. ຄະແນນວ່າຫາກະໄດ້ຢູ່ພີ່ນ້ອງເງິນນະ ແຕ່ກະໄດ້ແຄ່ພໍຢູ່ພໍກິນເນາະພີ່ນ້ອງເນາະ. ຢາກຫາມາເພື່ອສ້າງຝັນ ສ້າງບ້ານສ້າງເຮືອນນະ ຄືຊິບໍ່ມີເງິນດອກພີ່ນ້ອງ ໄດ້ແຕ່ກິນແຕ່ຢູ່ນະ ກະແຄ່ນັ້ນເນາະພີ່ນ້ອງເນາະ. ແລ້ວຖ້າຫາກວ່າໃຜທີ່ຢາກຫາເງິນມາສ້າງບ້ານສ້າງເຮືອນນະ ຄືຕ້ອງໄປຫາເງິນຢູ່ທີ່ປະເທດໄທຢ່າງດຽວເນາະພີ່ນ້ອງເນາະ. ແຕ່ນີ້ສາວຕຸກເວົ້າໃນມຸມຂອງຄົນທີ່ບໍ່ມີເງິນ ບໍ່ມີທຸລະກິດເນາະພີ່ນ້ອງເນາະ. ແຕ່ວ່າຢູ່ທີ່ປະເທດລາວກະ ເຂົາເຈົ້າກະມີທຸລະກິດ ມີກິດຈະການຂອງຕົວເອງກະຫຼາຍຄົນເນາະພີ່ນ້ອງເນາະ. ເຂົາເຈົ້າກະບໍ່ໄດ້ໄປທຳງານຢູ່ທີ່ປະເທດໄທ ແຕ່ເຂົາເຈົ້າກະມີກິດຈະການທີ່ດີໆ ສ້າງບ້ານສ້າງເຮືອນໄດ້ເນາະພີ່ນ້ອງເນາະ. ແຕ່ວ່າສາວຕຸກເວົ້າໃນມຸມຂອງຄົນທີ່ບໍ່ມີເງິນເນາະພີ່ນ້ອງເນາະ ບໍ່ມີເງິນ ບໍ່ມີທຸລະກິດນະພີ່ນ້ອງ ກະຈະປະມານນີ້ ປະມານນີ້ເນາະພີ່ນ້ອງເນາະ. ຄືສາວຕຸກຈະເວົ້າໃນຄວາມຮູ້ສຶກຂອງນ້ອງທິດາລາວ ແລ້ວກໍເວົ້າໃນຄວາມຮູ້ສຶກຂອງເດັກນ້ອຍຫຼາຍໆຄົນທີ່ຜ່ານມາເນາະພີ່ນ້ອງເນາະ. ໂດຍສະເພາະສາວຕຸກພີ່ນ້ອງ ຄືຄອບຄົວຂອງສາວຕຸກພີ່ນ້ອງ ຕອນຍັງນ້ອຍໆ ພີ່ນ້ອງເນາະ ສາວຕຸກຈະເລົ່າໃຫ້ຟັງວ່າ ຕອນຍັງນ້ອຍໆນະ ຄືຖ້າຫາກວ່າຖາມກັນວ່າໃຫຍ່ມາຊິເປັນຫຍັງເນາະພີ່ນ້ອງເນາະ ຄືຄອບຄົວອື່ນທີ່ເຂົາເຈົ້ານະເປັນລາຊະການ ເປັນພະນັກງານເນາະພີ່ນ້ອງເນາະ ເຂົາເຈົ້າກໍຈະຕອບກັນວ່າ ຮຽນນູ້ນນີ້ນັ້ນ ເປັນຄູ ເປັນໝໍ ເປັນພະຍາບານເນາະພີ່ນ້ອງເນາະ ກໍຈະເປັນປະມານນີ້ເນາະພີ່ນ້ອງ. ແຕ່ວ່າຄອບຄົວຂອງສາວຕຸກພີ່ນ້ອງ ໃຫຍ່ມາຊິໄປໃສ ຊິເຮັດຫຍັງ ຄືໄປໄທເນາະພີ່ນ້ອງເນາະ ຄືຄອບຄົວຂອງສາວຕຸກນະ ຕອບໄດ້ເລີຍວ່າໄປໄທເນາະພີ່ນ້ອງເນາະ ເພາະວ່າຄອບຄົວຂອງສາວຕຸກນະ ຖືກປູກຝັງມາເນາະພີ່ນ້ອງ ຕັ້ງແຕ່ຍັງນ້ອຍໆເນາະພີ່ນ້ອງເນາະ ວ່າໃຫຍ່ມາຕ້ອງໄປທຳງານຢູ່ທີ່ປະເທດໄທພີ່ນ້ອງ ເພາະວ່າຄອບຄົວຂອງສາວຕຸກນະ ບໍ່ມີໃຜເປັນພະນັກງານເນາະພີ່ນ້ອງເນາະ ບໍ່ມີໃຜເປັນພະນັກງານ ກໍເລີຍຖືກປູກຝັງມາວ່າໃຫຍ່ມາຕ້ອງໄປປະເທດໄທຢ່າງດຽວເນາະພີ່ນ້ອງເນາະ. ຖືກປູກຝັງມາແບບນີ້ເນາະພີ່ນ້ອງເນາະ ແລ້ວໃນຕົວຂອງສາວຕຸກເອງນະ ສາວຕຸກກໍຍັງມີຄວາມຝັນເດ້ພີ່ນ້ອງ ວ່າຖ້າຫາກວ່າໃຫຍ່ມານະ ຢາກໄປທຳງານຢູ່ທີ່ປະເທດໄທເນາະພີ່ນ້ອງເນາະ ເພາະວ່າເຫັນເອື້ອຍແຕ່ລະຄົນນະ ໃຫຍ່ມາແລ້ວກໍໄປທຳງານຢູ່ປະເທດໄທ ຫາເງິນ ສົ່ງເງິນມາໃຫ້ພໍ່ໃຫ້ແມ່ ເພື່ອຈຸນເຈືອຄອບຄົວເນາະພີ່ນ້ອງເນາະ. ຄືສາວຕຸກກ້າເວົ້າໄດ້ເລີຍວ່າທຸກມື້ນີ້ ຕັ້ງແຕ່ອະດີດຈົນຮອດທຸກມື້ນີ້ພີ່ນ້ອງ ຄອບຄົວຂອງສາວຕຸກນະຢູ່ໄດ້ຍ້ອນໄປທຳງານຢູ່ທີ່ປະເທດໄທເນາະພີ່ນ້ອງເນາະ ແລະ ສາວຕຸກກໍກ້າເວົ້າໄດ້ເຕັມປາກວ່າສາວຕຸກນະຂອບຄຸນປະເທດໄທເນາະພີ່ນ້ອງເນາະ ທີ່ເປີດໂອກາດໃຫ້ທາງປະເທດລາວເນາະພີ່ນ້ອງເນາະ ຈົນເຮັດໃຫ້ຄົນລາວຫຼາຍໆຄົນ ແລ້ວກໍຄອບຄົວຂອງສາວຕຸກນະໄດ້ໂອກາດໄດ້ໄປຫາເງິນມາຈຸນເຈືອຄອບຄົວ ເພື່ອມາຈຸນເຈືອຄອບຄົວຈົນໄດ້ມືນຕາອ້າປາກຈົນຮອດທຸກມື້ນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ອັນນີ້ສາວຕຸກກໍມາເລົ່າຊີວິດຂອງເດັກນ້ອຍຫຼາຍໆຄົນຢູ່ທີ່ປະເທດລາວ ແລ້ວກະຊີວິດຕອນເປັນເດັກນ້ອຍຂອງສາວຕຸກໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ. ເພາະວ່າເດັກນ້ອຍຫຼາຍໆຄົນນະມີຄວາມຝັນພີ່ນ້ອງ ມີຄວາມຝັນຢາກມີເງິນ ເຫັນຄອບຄົວຂອງເຈົ້າຂອງນະທຸກຍາກ ມີຄວາມຝັນຢາກມີເງິນຢາກມີທອງ ເພື່ອສົ່ງມາຈຸນເຈືອໃຫ້ຄອບຄົວໃຫ້ພໍ່ແມ່ໄດ້ມີກິນມີໃຊ້ເນາະພີ່ນ້ອງເນາະ. ແລ້ວຄວາມຝັນນັ້ນກະຄືປະເທດໄທພີ່ນ້ອງ ນີ້ຄືຄວາມຝັນຂອງເດັກນ້ອຍລາວເນາະພີ່ນ້ອງເນາະ. ແລະ ຄວາມຝັນຂອງນ້ອງທິດາລາວກະຄືກັນເນາະພີ່ນ້ອງເນາະ. ຄວາມຝັນຂອງນ້ອງທິດາລາວກະຄື ຖ້າໃຫຍ່ມາ ນ້ອງກະເວົ້າໄປທຳນອງວ່າ ຖ້າໃຫຍ່ມາ ຮຽນຈົບມາ ນ້ອງກະຈະຂ້າມໄປຝັ່ງໄທ ເພື່ອຫາເງິນສົ່ງມາໃຫ້ທາງຄອບຄົວເນາະພີ່ນ້ອງເນາະ. ກະຈະເປັນປະມານນີ້ພີ່ນ້ອງ ຄືຄວາມຝັນຂອງເດັກນ້ອຍຫຼາຍໆຄົນເນາະພີ່ນ້ອງເນາະ. ແຕ່ວ່ານ້ອງທິດາລາວນະໂຊກດີກວ່າເດັກນ້ອຍຫຼາຍໆຄົນພີ່ນ້ອງ ໂຊກດີກວ່າເດັກນ້ອຍຫຼາຍໆຄົນຢູ່ທີ່ປະເທດລາວເນາະພີ່ນ້ອງເນາະ. ອີກໜຶ່ງກໍຄືນ້ອງມີບຸນວາສະໜາ ແລະ ອີກໜຶ່ງຢ່າງກໍຄືນ້ອງມີແກ້ວສຽງທີ່ດີ ທີ່ໜ້າຫຼົງໄຫຼເນາະພີ່ນ້ອງເນາະ. ນ້ອງມີບຸນວາສະໜາຕົງນີ້ ແລ້ວກະນ້ອງເປັນຄົນທີ່ມີພອນສະຫວັນເນາະ ນ້ອງກໍເລີຍໂຊກດີທີ່ໄດ້ທາງພໍ່ຄູສີວິໄລນະ ມາຮັບນ້ອງນະໄປຢູ່ນຳ ແບບວ່າຄອຍສະໜັບສະໜູນນ້ອງ ຄອຍດູແລນ້ອງ ສັ່ງສອນນ້ອງເນາະພີ່ນ້ອງເນາະ ສອນນ້ອງໃຫ້ນ້ອງ ແບບວ່າຈາກທີ່ນ້ອງນະຮ້ອງເພງເກັ່ງຢູ່ແລ້ວ ແຮ່ງເຮັດໃຫ້ນ້ອງນະແຮ່ງເກັ່ງຂຶ້ນໄປເລື້ອຍໆ ເລື້ອຍໆ ຈົນນ້ອງນະມີຊື່ສຽງຈົນຮອດທຸກມື້ນີ້ເນາະພີ່ນ້ອງເນາະ. ອັນນີ້ຄືຄວາມໂຊກດີຂອງນ້ອງທິດາລາວເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄລິບນີ້ສາວຕຸກກະມາເລົ່າຄວາມຝັນຂອງເດັກນ້ອຍລາວແຕ່ລະຄົນໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ. ຄືສາວຕຸກເຊື່ອໄດ້ເລີຍວ່າ 100 ໃນ 100 ພີ່ນ້ອງ ຄວາມຝັນຂອງເດັກນ້ອຍລາວນະ ຄືຢາກໄປທຳງານຢູ່ທີ່ປະເທດໄທເນາະພີ່ນ້ອງເນາະ ແລະ ໜຶ່ງໃນນັ້ນກໍຍັງມີນ້ອງທິດາລາວພີ່ນ້ອງ. ແຕ່ວ່ານ້ອງທິດາລາວໂຊກດີກວ່າເດັກນ້ອຍລາວຫຼາຍໆຄົນ ຕົງທີ່ວ່ານ້ອງມີແກ້ວສຽງທີ່ດີ ແລະ ນ້ອງມີພອນສະຫວັນ ນ້ອງເກັ່ງ ນ້ອງມີຄວາມສາມາດ ຈົນນ້ອງໄດ້ໄປຢູ່ນຳພໍ່ຄູສີວິໄລ ຈົນນ້ອງໄດ້ມີຊື່ສຽງທີ່ໂດ່ງດັງມາເຖິງທຸກມື້ນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ກະຄືເກົ່າຄືເດີມເນາະພີ່ນ້ອງເນາະ ເຮົາກະມາຄອຍເປັນກຳລັງໃຈໃຫ້ນ້ອງທິດາລາວ ແລະ ພໍ່ຄູສີວິໄລກັນຕໍ່ໄປເນາະພີ່ນ້ອງເນາະ. ຄອຍຊົມຜົນງານຂອງນ້ອງ ຄອຍດູຄວາມໜ້າຮັກຂອງນ້ອງຢູ່ທີ່ຄອບຄົວສີວິໄລກັນຕໍ່ໄປເນາະພີ່ນ້ອງເນາະ. ຄອຍເປັນກຳລັງໃຈໃຫ້ຄອບຄົວສີວິໄລກັນຕໍ່ໄປເດີ. ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.